ရင်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် အောက်တိုဘာလ 22 ရက်နေ့ ဗုဒ္ဓဟူးနေ့ ညစပါး 6 နာရီအချိန်မှာ နရင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမင်းတို့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ခဲ့ရဖို့ သတင်းတိကတော့ခါ AA သိမ်းပိုက်ထားရေ ချောက်သုံးလုံး ပွိုင့်ကုန်းကို ပြန်လို့ ထိုးစစ်ဆင်ရေ စိုက်တဲ့ စစ်ကြောင်း အခရေမလာ ဖြစ်နေရေ ဆိုရေ သတင်း၊ ရခိုင်ဘင်္ဂလား နယ်စပ်တိုက်ပွဲမှာ ARSA အယောက် 20 ကျော် သေဆုံးခပြီးကေ ခြောက်ယောက်ကို ဒဏ်ရာနဲ့ ဖမ်းမိခပနာ AA ဖက်က သုံးယောက် ဒဏ်ရာရလာရေ ဆိုရေ သတင်းနဲ့ ဗိုလ်ချုပ်ထွန်းမြတ်နိုင်က ထင်းရှုံးခင် အပါအဝင် ရခိုင်မြောက်ပိုင်းက လူ့အခွင့်အရေး ချိုးဖောက်မှု စွပ်စွဲချက်တိကို စုံစမ်းစစ်ဆေးဖို့ ကုလအထူးကိုယ်စားလှယ်ကို ဖိတ်ခေါ်လိုက်တယ် ဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ အာရက္ခတပ်တော် AA က သိမ်းပိုက်ထားရေ ပဲခူးတိုင်း ပန်းတောင်းမြို့နယ် ပုဂံကွေ့ကျေးရွာအနားက ချောက်သုံးလုံး ပွိုင့်ကုန်းကို အောက်တိုဘာလ 20 ရက်နေ့က ပြန်လို့ ထိုးစစ်ဆင်နေရေ အကြမ်းဖက်စစ်တပ် စစ်ကြောင်းစော အခရေမလာ ဖြစ်နေရေလို့ သတင်းရရှိပါရေ။ သိမ်းပိုက်ခံထားရရေ စခန်းကို ပြန်လို့ရဖို့အတွက် အကြမ်းဖက် မြန်မာစစ်တပ်က ထိုးစစ်ဆင် တိုက်ခိုက်နေကေလေ တိုက်ပွဲမှာ ပြည်သူစစ်တချို့ ထိလို့ သေဆုံးနေပြီးကေ အကျအဆုံးများပနာ ရှေ့ကို တက်လို့မရ ဖြစ်နေရေလို့ စစ်ရေးသတင်းမတယောက်က ပြောပါရေ။ ယင်း ပုဂံကွေ့ကျေးရွာတောင်ဖက် 9 ကီလိုမီတာ အကွာအဝေးမှာ ရှိရေ အကြမ်းဖက်စစ်တပ်၏ ချောက်သုံးလုံး ပွိုင့်ကုန်းကို အောက်တိုဘာလ 14 ရက်နေ့ကခါ အာရက္ခတပ်တော်က အပြီးသတ် သိမ်းပိုက်ခစွာ ဖြစ်ပါရေ။ ယင်းပွိုင့်ကုန်းစော ကပစ 16 ၏ အဓိက ကာကင်းစခန်းကြီး ဖြစ်တဲ့အပြင် ရိက္ခာထောက်ပို့နေရေ စခန်းဖြစ်တဲ့အတော်နဲ့ စစ်တပ်က ယင်းပွိုင့်ကုန်းကို ပြန်သိမ်းဖို့ ရည်ရွယ်ချက်နဲ့ ပြန်လို့ ထိုးစစ်ဆင် တိုက်ခိုက်နေစွာ ဖြစ်တယ်လို့ သိရပါရေ။ လက်ရှိမှာ ချောက်သုံးလုံး ပွိုင့်ကုန်းကို ထိုးစစ်ဆင်နေရေ စစ်ကြောင်းတစ်ခုသာ လှုပ်ရှားမှု ရှိနေပြီးကေ ညောင်ကျောကို ထိုးစစ်ဆင်နေရေ စစ်ကြောင်းနဲ့ ဆွန်လင်စခန်းက စစ်ကြောင်းတိစော အခုရက်ပိုင်းမှာ လှုပ်ရှားမှုတိ တန့်နေရေလို့ ဒေသခံ စစ်ရေးသတင်းမက ဆိုပါရေ။ စစ်ကော်မရှင်စော ရခိုင်ပြည်က တောင်ကုတ်မြို့ကို အာရက္ခတပ်တော် လက်ထဲက ပြန်လို့ အရယူပြီးဖို့လို့ ကြွေးကြော်ထားပြီးကေ အင်အား ထောင်ချီနဲ့ စစ်ကြောင်းတိ စုခွဲပနာ ထိုးဖောက်နေကေလေ ညောင်ကျောကျေးရွာစခန်းကို မကျော်နိုင်ဘဲ ဖြစ်နေရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ရခိုင်ဘင်္ဂလား နယ်စပ်မှာ အောက်တိုဘာလ 20 ရက်နေ့ ညအချိန်က ဖြစ်ပွားခရေ တိုက်ပွဲအတွင်း ARSA အကြမ်းဖက်အဖွဲ့ဝင် 23 ယောက် သေဆုံးခပြီးကေ ခြောက်ယောက်ကို ဒဏ်ရာနဲ့ ဖမ်းမိခပနာ အာရက္ခတပ်တော် AA ဖက်က သုံးယောက် ဒဏ်ရာရလာခရေလို့ သတင်းရရှိပါရေ။ နယ်စပ်မှာ ARSA တိ လာရေလမ်းက အသင့်စောင့်ပြီးကေ အောက်တိုဘာလ 20 ရက်နေ့ ည 12 နာရီလောက်က တိုက်ခိုက်ခရေအတော်နဲ့ တိုက်ပွဲစော တစ်ညလုံး ဖြစ်ပွားခရေလို့ ခိုင်လုံရေ နယ်စပ်သတင်းမတယောက်က ပြောပါရေ။ ယင်းအတော်နဲ့ ARSA 23 ယောက် သေဆုံးခပြီးကေ ဒဏ်ရာနဲ့ အရှောင် ခြောက်ယောက် ဖမ်းမိခစွာလို့ ဆိုပါရေ။ အာရက္ခတပ်တော်ဖက်ကတော့ခါ သုံးယောက် ဒဏ်ရာရရှိခရေလို့ သိရပါရေ။ တိုက်ပွဲဖြစ်ခရေ နေရာစော မောင်တောမြောက်ပိုင်း ဘင်္ဂလားနယ်စပ်မှာ ဖြစ်ပြီးကေ နေရာအတိအကျကိုတော့ခါ စစ်ရေးအရ ပြောလို့မရလို့ ဆိုပါရေ။ ARSA တပ်ဖွဲ့ဝင်တိစော ကစင်ကလျား ဘင်္ဂလားဖက်ကို ဆုတ်ခွာထွက်ပြေးလာခဲ့ရေအတော်နဲ့ AA ကလည်း နယ်စပ်တစ်လျှောက် လိုက်လို့ ရှင်းလင်းနေရေလို့ ပြောပါရေ။ အခုသတင်းနဲ့ ပတ်သက်ပြီးကေ အာရက္ခတပ်တော် ပြောခွင့်ရသူ ဦးခိုင်သုခကို မေးမြန်းထားကေလေ အကြောင်းမပြန်သေးရေအတော်နဲ့ AA ဖက်က အတည်ပြုချက်ကို ရယူနိုင်စွာတော့ခါ မရှိသေးပါ။ အခုရက်ပိုင်းအတွင်းမှာ မောင်တောမြို့နယ် မြောက်ပိုင်းကို ARSA အကြမ်းဖက်အဖွဲ့တိ ဝင်ရောက်လှုပ်ရှားစွာတိ ရှိနေပြီးကေ အာရက္ခတပ်တော် စခန်းတိကို အဝေးကနေ လှမ်းပစ်စွာ ခရီးလာလာနေရေ အရပ်သားပြည်သူတိကို ခြုံခိုတိုက်ခိုက်စွာတိ ပြုလုပ်နေရေလို့ သူက ပြောပါရေ။ အောက်တိုဘာလ 21 ရက်နေ့ နေ့ခင်းဘက် 2 နာရီကျော်ကခါလေ ဆိုင်ကယ်ကယ်ရီသမားတစ်ယောက်က လူတစ်ယောက်ကို ဆိုင်ကယ်နဲ့ လိုက်ပို့ရေအချိန်မှာ သာယာကုန်းလမ်းမှာ ARSA အကြမ်းဖက်အဖွဲ့ တိုက်ခိုက်စွာကို ခံခါရရေအတော်နဲ့ တစ်ယောက်သေဆုံးခပြီးကေ တစ်ယောက် ဒဏ်ရာရလာခပါရေ။ အရသတင်းတစ်ပုဒ်ကတော့ခါ ဘူးသီးတောင်မြို့နယ် ထင်းရှုံးခင်ကျေးရွာက အစုလိုက်အပြုံလိုက် သတ်ဖြတ်ခံရရေလို့ စွပ်စွဲချက်နဲ့ ပတ်သက်ပြီးကေ ဗိုလ်ချုပ်ထွန်းမြတ်နိုင်က ပြင်းပြင်းထန်ထန် ငြင်းဆိုလိုက်ပနာ ယင်းစွပ်စွဲမှုအပါအဝင် ရခိုင်မြောက်ပိုင်းက လူ့အခွင့်အရေး ချိုးဖောက်မှု စွပ်စွဲချက်တိကို စုံစမ်းစစ်ဆေးဖို့ ကုလအထူးကိုယ်စားလှယ်ကို ဖိတ်ခေါ်ထားရေလို့ မြန်မာနိုင်ငံ လူ့အခွင့်အရေး အခြေအနေဆိုင်ရာ အထူးကိုယ်စားလှယ် Thomas က သူ့၏ အစီရင်ခံစာမှာ ဖော်ပြထားပါရေ။ 2025 ခုနှစ် အောက်တိုဘာလ 20 ရက်နေ့ လူ့အခွင့်အရေးကောင်စီကို တင်သွင်းခရေ ကုလသမဂ္ဂ၏ မြန်မာနိုင်ငံ လူ့အခွင့်အရေး အခြေအနေဆိုင်ရာ အထူးကိုယ်စားလှယ် မစ္စတာ သောမတ်စ် အန်ဒရူး၏ အစီရင်ခံစာ အပိုဒ် 90 မှာ ရုံးပိုင် ရေးသားထားစော် ဖြစ်ပါရေ။ အထူးကိုယ်စားလှယ်အနေနဲ့ AA စစ်ဦးစီးချုပ် ဗိုလ်ချုပ်ထွန်းမြင့်နိုင် အပါအဝင် ခေါင်းဆောင်တိနဲ့ အကြိမ်ကြိမ် စကားပြောဆိုဖြစ်ခပနာ ထန်းခြောက်ခင်းကျေးရွာမှာ လူ့အခွင့်အရေးအဖွဲ့တိက အစုလိုက်အပြုံလိုက် လူသတ်မှု စွပ်စွဲချက်အပေါ် AA စစ်ဦးစီးချုပ်က ပြင်းထန် ငြင်းဆိုထားရေလို့လည်း ဆိုထားပါရေ။ အတည်မပြုနိုင်ရေ လုပ်ကြံဖန်တီးထားရေ သတင်းအချက်အလက်တိကို အသုံးပြုပြီး AA ကို အပုပ်ချနေစော်နဲ့ ပတ်သက်လို့ ကကောင်း စိုးရိမ်မိရေလို့လည်း ပြောပနာ ထန်းခြောက်ခင်းကျေးရွာက အစုလိုက်အပြုံလိုက် သတ်ဖြတ်ခံရရေလို့ စွပ်စွဲထားရေ နေရာအပါအဝင် တခြား လူ့အခွင့်အရေး ချိုးဖောက်မှုတိ ပြုလုပ်ထားရေလို့ စွပ်စွဲခံထားရရေ နေရာတိကို လာရောက်လေ့လာ စုံစမ်းစစ်ဆေးဖို့ ဗိုလ်ချုပ်ထွန်းမြင့်နိုင်က ဖိတ်ခေါ်ထားပါရေလို့ ဖော်ပြထားပါရေ။ အထူးကိုယ်စားလှယ်က ရခိုင်ပြည်နယ်က သီးခြား ဖြစ်ရပ်တိနဲ့ စပ်လျဉ်းရေ အချက်အလက်တိကို သီးခြား အတည်ပြုနိုင်စော် မရှိသည့်ကြောင်း၊ ရခိုင်ပြည်နယ်၏ လုံခြုံရေး အခြေအနေနဲ့ ဆက်သွယ်ရေး ကန့်သတ်ချက်တိကြောင့် ရခိုင်ပြည်နယ် အခြေအနေနဲ့ ပတ်သက်လို့ အထောက်အထားတိ စုဆောင်းဖို့စော်ရေ ကကောင်း ခက်ခဲကြောင်း၊ ရခိုင်ပြည်နယ်တွင်းက ကွန်ရက်အဖွဲ့အစည်းတိတောင် မြေပြင်အခြေအနေနဲ့ ပတ်သက်ပြီး သတင်းအချက်အလက် နည်းပါးစော်ကို ဝန်ခံလိုပါကြောင်း၊ ရခိုင်ပြည်နယ်အတွင်းမှာ ဖြစ်ပေါ်နေရေ ပဋိပက္ခတိမှာ ပါဝင်ပတ်သက်ရေ လူတိ ကျူးလွန်ခရေ ချိုးဖောက်မှုတိနဲ့ ပတ်သက်လို့ လွတ်လပ်ပြီး ယုံကြည်စိတ်ချရရေ စုံစမ်းစစ်ဆေးမှု ပြုလုပ်ဖို့ အရေးကြီးပါကြောင်း ယင်းပိုင် အစီရင်ခံစာမှာ ဖော်ပြထားပါရေ။ ယင်းအစီရင်ခံစာထဲမှာ အာရက္ခတပ်တော် တာဝန်ရှိရေ လူတိကို အချက်ခြောက်ချက်ကိုလည်း တောင်းဆိုထားပါရေ။ ယင်းအချက်တိကတော့ခါ မွတ်စလင်အသိုင်းအဝိုင်းအပါအဝင် ရခိုင်ပြည်နယ်က အားလုံး၏ အခြေခံလူ့အခွင့်အရေးတိကို လူသိရှင်ကြား အတည်ပြုဖို့၊ အာရက္ခတပ်တော်က စစ်သားတိကို မွတ်စလင်အရပ်သားတိအပေါ် လူ့အခွင့်အရေး ချိုးဖောက်မှုတိ ရှောင်ကွယ်ဖို့ ရှင်းလင်းပြတ်သားစွာ အမိန့်ပေးဖို့၊ နိုင်ငံတကာ လူ့အခွင့်အရေးဥပဒေနဲ့ နိုင်ငံတကာ လူသားချင်းစာနာထောက်ထားမှုဆိုင်ရာ ဥပဒေတိမှာ ပါဝင်ရေ လွတ်လပ်စွာ သွားလာမှုနဲ့ အသက်မွေးဝမ်းကျောင်းဆိုင်ရာ ကန့်သတ်ချက်တိ ရုပ်သိမ်းဖို့၊ ယုံကြည်စိတ်ချရရေ လူ့အခွင့်အရေး ချိုးဖောက်မှုတိ အစီရင်ခံစာတိကို စုံစမ်းစစ်ဆေးဖို့နဲ့ ကျူးလွန်ရေ အာရက္ခတပ်တော် စစ်သားတိကို တာဝန်ခံမှုရှိစေဖို့၊ ရခိုင်ပြည်နယ်တွင်း လူ့အခွင့်အရေး ချိုးဖောက်မှုတိနဲ့ ပတ်သက်လို့ လွတ်လပ်ပြီး သမာသမတ်ကျရေ စုံစမ်းစစ်ဆေးမှုတိ ပြုလုပ်စော်မှာ ထောက်ခံအားပေး ပူးပေါင်းဆောင်ရွက်ဖို့၊ လူ့အခွင့်အရေး ချိုးဖောက်မှုတိ အကြီးအကျယ် ကျူးလွန်ရေလို့ စွပ်စွဲခံရရေ လူတိအပါအဝင် ရခိုင်ပြည်နယ်နဲ့ နိုင်ငံခြားရောက် ရိုဟင်ဂျာအသိုင်းအဝိုင်း ခေါင်းဆောင်တိနဲ့ တွေ့ဆုံဆွေးနွေးမှု စတင်ဖို့တို့ ဖြစ်ခဲ့ပါရေ။ ယင်းအပြင် အစီရင်ခံစာထဲမှာ ရခိုင်ပြည်နယ်တွင်းမှာ ARSA နဲ့ RSO တို့စော် အာရက္ခတပ်တော်ကို စလို့ တိုက်ခိုက်ဖို့ ကတိပြုထားကြောင်း၊ သူတို့စော် ရခိုင်အရပ်သားတိအပေါ် ရာဇာကရင်ကြိုမှုတိနဲ့ မွတ်စလင်အသိုင်းအဝိုင်းကို အမြတ်ထုတ်စော်တိအပါအဝင် ယင်းစစ်သွေးကြွတိစော် ရခိုင်တိုင်းရင်းသားတိ ထောင်နဲ့ချီရေ အိမ်တိကို မီးတိုက်စော်မှာ ပါဝင်ပတ်သက်ခကြောင်း၊ သူတို့စော် ရခိုင်အရပ်သားတိ ရက်ရက်စက်စက် ကွပ်မျက်သတ်ဖြတ်စော်တိမှာ ပါဝင်ပတ်သက်မှုတိလည်း ရှိခရေလို့ ဖော်ပြထားခပါရေ။ နောက်သတင်းတစ်ပုဒ်ကတော့ခါ မြေပုံမြို့နယ်က ဆင်လင်တောင်အနားမှာ စည်ပင်ပါတီ တင်ဆောင်လာရေ ကားတစ်စီးစော် ချောက်ထဲကို ထိုးကျလာခရေအတွက်နဲ့ အမျိုးသားတစ်ယောက် သေဆုံးခပြီး ကားဒရိုင်ဘာစော် ပြင်းထန်ဒဏ်ရာ ရလာခရေလို့ သတင်းရရှိပါရေ။ သေဆုံးလာရေ လူကတော့ခါ မင်းပြားမြို့နယ် မေလွန်းရွာက အသက် 22 နှစ်အရွယ် ကိုမျိုးချစ်အောင် ဖြစ်ပြီး ဒဏ်ရာရလာရေ လူကတော့ခါ ကျောက်တော်မြို့နယ် ပြောင်းဆ့ရွာက အသက် 23 နှစ်အရွယ် ကိုမောင်မောင် ဖြစ်တယ်လို့ သိရပါရေ။ ယင်းကားစော် ဒီနေ့ အောက်တိုဘာလ 22 ရက်နေ့ မိုးထသားကခါ ကျောက်တော်မြို့နယ်ကနေ တောင်ကုတ်မြို့ကို ထွက်ခွာလာရေ အချိန်မှာ မြေပုံမြို့နယ် တုတ်ချောင်းရွာနားကိုအရောက် ဆင်လင်တောင်ကို ဖြတ်ကျော်ရေ အချိန်မှာ အချိန်မထိန်းနိုင်ဘဲ ချောက်ထဲကို ထိုးကျလာစော် ဖြစ်တယ်လို့ မြေပုံဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ ယင်းအတွက်နဲ့ တစ်ယောက်က ပွဲချင်းပြီး သေဆုံးခပြီး နောက်တစ်ယောက်ကတော့ခါ ဒဏ်ရာပြင်းရေလို့ သူက ဆိုပါရေ။ ယင်းအပြင် ကားလေးသော မီးလောင်ပျက်စီးလာခရေလို့ ပြောပါရေ။ တောင်ကျောလမ်းတိကို လာစော်မှာ ကားဆိုင်ကယ်တိမှာ ခံနိုင်ဝေအားထား တင်ဆောင်ပြီး အခုပိုင် မတော်တဆမှုတိ ဖြစ်နိုင်ရေအတွက်နဲ့ ကကောင်း သတိထား လာလာသင့်ရေလို့ မြေပုံဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ အာရက္ခတပ်တော် AA ထိန်းချုပ်ထားရေ မြို့နယ်တိမှာ ယာဉ်အန္တရာယ် ကင်းစေဖို့ အာရက္ခစစ်သည်တော်တိနဲ့ ဒီလဲတပ်ဖွဲ့ဝင်တိက အရင်ကထက် အရှိန်အဟုန်မြှင့် ကြပ်မတ်ဆောင်ရွက်လို့ ရှိရေလို့ ဒေသခံတိက ပြောပါရေ။ အရာသတင်းတစ်ပုဒ်ကတော့ခါ ရန်ကုန်တိုင်းမှာ ရခိုင်တိုင်းရင်းသားရေးရာ ဝန်ကြီးနေရာအတွက် ဝင်ပြိုင်ဖို့ ကိုယ်စားလှယ်လောင်း ခုနစ်ယောက်၏ နာမည်စာရင်းကို စစ်ကော်မရှင်လက်အောက်ခံ ပြည်ထောင်စုရွေးကောက်ပွဲကော်မရှင် UEC က ကြေညာလိုက်ပါရေ။ ရန်ကုန်တိုင်းဒေသကြီး ရွေးကောက်ပွဲကော်မရှင် အဖွဲ့ခွဲဥက္ကဋ္ဌက လာမည့် ရတုဘဏ္ဍာ အောက်တိုဘာလ 19 ရက်နေ့အခါ ထုတ်ပြန်ကြေညာထားစော ဖြစ်ပါရေ။ ရန်ကုန်တိုင်းမှာ ရခိုင်တိုင်းရင်းသားရေးရာဝန်ကြီး နေရာအတွက် ဝင်ပြိုင်ဖို့ ကိုယ်စားလှယ်လောင်း ခုနစ်ယောက်ကတော့ခါ အကြမ်းဖက်စစ်တပ် ကျောထောက်နောက်ခံရှိရေ ပြည်ထောင်စုကြံ့ခိုင်ရေးနှင့် ဖွံ့ဖြိုးရေးပါတီ USDP က ဦးနေမောင်ထွန်း၊ 88 မျိုးဆက် ကျောင်းသားဟောင်း ဦးကိုကိုကြီး ဦးဆောင်ရေ ပြည်သူ့ပါတီ PP က ဦးသာစိန်၊ ဒေါ်သာသာခိုင် ဦးဆောင်ရေ ပြည်သူ့ရှေ့ဆောင်ပါတီက ဒေါ်အေးမာလွန်း ခေါ် ဒေါ်ခင်အေးမြင့်၊ ရှမ်းတိုင်းရင်းသားများ ဒီမိုကရက်တစ်ပါတီ SNDP ခေါ် ကျားဖြူပါတီက ဦးတင်မောင်၊ ငြိမ်းချမ်းရေးအကျိုးဆောင်ပါတီက ဒေါ်ခင်နန်းစီအောင်၊ တသီးပုဂ္ဂလအဖြစ် ဦးညီညီနှင့် ရခိုင်အမျိုးသားကွန်ရက်ဥက္ကဋ္ဌ ဦးတင်ထူးအောင်တို့ ဖြစ်ခဲ့ပါရေ။ ယွန်းလွှတ်တော်ကိုယ်စားလှယ်လောင်းတိစော 2025 ခုနှစ် ဒီဇင်ဘာလ 28 ရက်နေ့မှာ ကျင်းပဖို့ ရွေးကောက်ပွဲမှာ ပါဝင်ယှဉ်ပြိုင်ပြီးကေ ရွေးကောက်တင်မြှောက်ခံကေဖို့ ဖြစ်တေလို့ ကြေညာအပ်ပါရေလို့လည်း ထုတ်ပြန်ချက်မှာ ဖော်ပြထားပါရေ။ ပြည်နယ်နှင့်တိုင်းဒေသကြီးတစ်ခုမှာ တိုင်းရင်းသားလူမျိုးတစ်မျိုးစော လူဦးရေ 54,000 ကျော်ရှိကေ တိုင်းရင်းသားရေးရာဝန်ကြီးတစ်ယောက် ရွေးကောက်တင်မြှောက်နိုင်ရေလို့ ရွေးကောက်ပွဲဥပဒေမှာ ပြဋ္ဌာန်းထားပါရေ။ ရန်ကုန်မှာ ရခိုင်ပြည်က ရွှေ့ပြောင်းလုပ်သားလူငယ်လူရွယ် အများအပြားစော စက်ရုံအလုပ်ရုံတိမှာ ဝင်ရောက်လုပ်ကိုင်လို့ ရှိခဲ့ရေပိုင် လက်ရှိမှာလည်း ရခိုင်ပြည်က စစ်ဘေးရှောင်အများအပြားစော ရန်ကုန်မှာ ခိုလှုံလို့ရှိရေလို့ သိရပါရေ။ စစ်ကော်မရှင်အလိုကျ ပြုလုပ်ဖို့ ရွေးကောက်ပွဲကို လာဖို့ ဒီဇင်ဘာလနှင့် 2026 ခုနှစ် ဇန်နဝါရီလတို့မှာ အပိုင်းလေးပိုင်းနှင့် ကျင်းပလောက်ဖို့ ဖြစ်ပါရေ။ ရွေးကောက်ပွဲ ပထမပိုင်းကိုတော့ခါ ဒီဇင်ဘာလ 28 ရက်နေ့မှာ စလို့ ကျင်းပလောက်ဖို့ ဖြစ်ပြီးကေ လက်ရှိမှာ စစ်ကော်မရှင်က မဲစာရင်းတိကိုလည်း ထုတ်ပြန်ကြေညာထားပြီး ဖြစ်တေလို့ သိရပါရေ။ ယွန်းပါကေ ရွေးကောက်ပွဲကာလ မဲဆွယ်စည်းရုံးခွင့်ကိုလည်း UEC က အောက်တိုဘာလ 28 ရက်နေ့ကနေ ဒီဇင်ဘာလ 26 ရက်နေ့အထိ ရက်ပေါင်း 60 သတ်မှတ်ထားပြီး ဖြစ်ပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစောပါ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါပျ့။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနှင့် ကိုယ်တောင်းဆိုချင်ရေ တေးသီချင်းကို နရင်းဇရာ TV News ချတ်ဘောက်မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့သည့် ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။